ໃຫຍ່ຈຸໃຈມາກເລີຍ. ແລ້ວກໍເລີ່ມໄຂ່. ອ່ະ ຊິມເບິ່ງ ຈັບຊິມເບິ່ງ. ມາເດີ FC. FC ເດີ. ໝູຈ້ອງເດີໂຕນີ້ເດີ. ບໍ່ໄດ້ ບໍ່ໄດ້ ໂຕນີ້ຂອງໝູ. ເອົາມາ ນີ້ນີ້. ຂະໜາດນີ້ຍັງຍາດກັນບັກຫຼາຍໆ ຈະຖືເລາະ. ເອົາມາ ແມ່. ວິດີໂອບໍ່? ເບິ່ງເດີ ເບິ່ງເດີ ເບິ່ງເດີ. ເຂົ້າໄປຫອມ ເຂົ້າໄປຫອມ. ຜູ້ທີໜຶ່ງ ຜູ້ທີສອງ ຜູ້ທີສາມ ຜູ້ທີສີ່ ຜູ້ທີຫົກນະຮະ ຜູ້ທີຫ້າ ເບິ່ງແມ່ ເບິ່ງແມ່ ຜູ້ທີຫ້າຢູ່ປາກຊັນ. ໄດ້ແລ້ວ ໄດ້ແລ້ວ. ເອົາໄໝ? ມໍລະດົກທຸກຢ່າງຕ້ອງເປັນຂອງລູກຫຼານ. ເຢ້ ເບົາຫວານ ຄວາມດັນເຕັມເລີຍ. ມໍລະດົກທຸກຢ່າງ ຄິດວ່າເງິນຄຳໄດ໋. ບາຍບາຍ ມາເດີ ມາກິນກຸ້ງນຳກັນ. ປະມານ 5-6 ໂມງແລງພຸ້ນແຫຼະ ເພິ່ງຮອດນະ. ດຽວມື້ແລງຖ່າຍໃໝ່. ຢ່າເພິ່ງເບື່ອເດີທຸກຄົນ ເຖິງວ່າມື້ນີ້ອາລິຕາຊິຖ່າຍຄລິບປະມານສີ່ຫ້າຄລິບ ກະເບິ່ງໂຄສະນາໃຫ້ອາລິຕາແດ່ເດີ. ອັນນີ້ໄປແລ້ວກໍ ວ້າວ ອັນນີ້ເມນູອະໄລ ໃຄທຳ? ປ້າ ອົບກຸ້ງໄງ. ວ້າວ ໜ້າກິນມາກ. ໂອ້ ຫອມມາກເລີຍ. ຕົວໃຫຍ່ໆເລີຍ. ເຫັນໄໝ ມັນກໍຈະຢູ່ຢ່າງເນີ້ຍ ເນາະ ເວລາເຈົ້າຂອງຕົ້ມ ເຈົ້າຂອງໄປໃສ່ນ້ຳຕຳໄວ້ ໂອ້ຍ ຕຳໄວ້ ເອົາໄປຕົວໃຫຍ່ໆ ບໍ່ໄດ້ເອົາຕົວຢ່າງບໍ່ ບໍ່ເອົາຢ່າງບໍ່ ເອົາຕົວນີ້ ແລ້ວເຮົາຄ່ອຍຄີມຄ່ອຍຍ່າງໄປ ໄດ້ ຕອນນັ້ນເຮົາໄປເດ້ ເພິ່ນເຮັດ ຢ້ານກິນບໍ່ເບິດ. ລູກ ຄືໄປລະ ໃຫ້ແມ່ເຖົ້າກ່ອນບໍ່? ແມ່ຕົວໃຫຍ່ໆ ເຈົ້າໃຫ້ເອົາໄປເອົາ. ກິນບໍ່ໄດ້ກະຢ່າ ໄປໃຫ້ໃສ່ມືລາວຫັ້ນນະ ກິນບໍ່ໄດ້ກະຢ່າໃສ່ມືລາວ. ຜູ້ໃດຊິແກະ ອີເອື້ອຍຢູ່ບໍ່? ເອີ ເອື້ອຍຢູ່. ນ້ຳจิ้ມເດ້? ໄປ ລາວບໍ່จิ้ມດອກ ລາວບໍ່จิ้ມດອກ ເຜັດ. ເອົາໄປໃຫ້ແມ່ເຖົ້າ ໄປເບິ່ງ ແມ່ເຖົ້າເຫັນກຸ້ງໂຕໃຫຍ່. ມາແລ້ວ ເມນູກຸ້ງໃຫຍ່ໆ ຕົວໃຫຍ່ໆ ໂຕະໄຫນ? ໂຕະນູ້ນ. ເອົາມາຄ່ະ ມາ. ເອົາມາຢູ່ຕົວແຄ່ນັ້ນແຫຼະຄ່ະ ແມ່ໄມ່ເຫັນຕົວໃຫຍ່. ເອົາ ແກະນະ ທີ່ມາແກະນະ. ຍ່າງເຂົ້າຍ່າງອອກ ເອົາໃຫ້ແມ່ເບິ່ງ ເອົາໃຫ້ແມ່ເບິ່ງ. ເພິ່ນຢາກເຫັນວ່າກຸ້ງໂຕໃຫຍ່ສ່ຳໃດ. ນີ້ ນີ້. ຂໍໃຫ້ໃຫຍ່ ເດີ ກິນໄດ້ບໍ່? ຄົນລ້ຽງກຸ້ງກໍຂໍໃຫ້ໃຫຍ່ເດີ ເຮັງໆ ປັງໆ ເຮັງໆ ປັງໆ ເຮັງໆ. ເຫັນໄໝ? ບອກວ່ານ້ອງນັ່ງຂ້າງໜ້າລະ ຢູ່ຂ້າງໜ້າແລ້ວກໍເຫັນເຂົ້າມາໃນ. ງ່ວງແຍ່. ພຸ້ນນະ ລິດໜຶ່ງໂຕະໜາ. ແກະດິ ແກະ. ແກະໃຫ້ແມ່ກິນດີບໍ່? ໝູ່ຄືບໍ່ເຫັນກະເປົາໝູ່ວະ? ຮະ? ມັນໄຜ່ ພໍ່ເຖົ້າເປັນຈັ່ງໃດກຸ້ງ ແຊບບໍ່? ໃສ່ກຸ້ງເຈົ້າກິນນະ ເບິດຫ້າຫົກໂຕນີ້ແມ່ນເບິດ. ແມ່ນລະ ແຊບແມ່ນບໍ່? ອອກນ້ຳໃສ່ມັນເປັນ ອະຍ່ອຍແມ່ນບໍ່? ນ້ຳປີ້ງ. ເປັນໄດປາ ແກະເບິ່ງ ແກະກິນເບິ່ງ. ເຈັບ ຂ້ອຍເຈັບລະ. ຢາກໃຫ້ເຮົາແກະໃຫ້ເດ້ຮະ. ເຈັບເລັບຄູ່ມືເລີຍ ຢາກຍອມ. ຢາກໃຫ້ເຮົາແກະໃຫ້ເດ້ຮະ. ເບິ່ງ ຊິແກະໃຫ້ຊິມເບິ່ງ. ບໍ່ ຊິແກະໃຫ້ອີປາ ຊິແກະກິນເອງ. ຊິກິນໂຕໃດ? ໂຕນີ້ບ່າວໄຊ ໂຕນີ້ເຈົ້າຂອງບໍ່ກຸ້ງ. ເອົາໂຕນັ້ນເອົາ ລອງເຈົ້າຂອງບໍ່ກຸ້ງເນາະ. ມັນຕ່າງກັນແບບໃດ? ເອົາ ອັນນີ້ອົບ ອັນນີ້ຜັດ. ໃຫຍ່ອີ່ຫຼີທຸກຄົນເບິ່ງຫະ. ໂຕນີ້ໃຫຍ່ກວ່ານີ້ ໂຕນີ້ໃຫຍ່ກວ່ານີ້. ບໍ່ ໂຕນີ້ໃຫຍ່ກວ່າ ນີ້ເຫັນບໍ່? ແກະຈັ່ງໃດນີ້? ມັນເປັນຕົວຜູ້ຕົວເມຍຕົວລູກ. ຕົວຜູ້ຕົວເມຍບໍ່? ເບິ່ງໄດ້ຈັ່ງໃດ? ໂຕກ້າມນີ້ມີ ກ້າມໃຫຍ່ຕົວຜູ້ ຕົວຜູ້. ອັນໃຫຍ່ຕົວຜູ້ ຕົວນ້ອຍຕົວເມຍ. ຫົວນີ້ເຮົາກິນເອງ ຈະກິນກະໂຕເດີ. ດຽວແກະໃຫ້ອີປາເບິ່ງ. ຄັນມັນສົດນີ້ມັນຈະແກະງ່າຍທຸກຄົນ. ຊີ້ນມັນກໍຈະເຈາະບໍ່ຫຼຸດອອກມາເດ້ ຖ້າມັນດົນແລ້ວມັນແບບ ມັນຈະ ຜູ້ໃດບໍ່ໄດ້ກິນໄຂ່ມົດແດງຫັ້ນກິນໂລດເດີ. ເຖິງແລ້ວບໍ່ໄດ້ກິນໄຂ່ມົດແດງນຳ. ເອີ ອີ່ມແລ້ວ. ທຳໄມອີ່ມໄວແທ້? ກິນແລ້ວ ກິນຄືຢາກນີ້ຕິ. ຈົ່ມວ່າຢາກກິນໄຂ່ມົດແດງ ຢາກໄປແຍ່ຫາງມົດແດງເອງ. ຄົນໄທເອີ້ນກ໋ວຍຕຽວ. ແມ່ນມັນແຫຼະ ປາໄຂ່ມົດແດງມັນນີ້. ເຂົາປຽກ ພາລາວເລາະແລ້ວ ເຂົາປຽກກັບຕົວດຽວບໍ່? ພາລາວເລາະແລ້ວ ຝົນເຮົາກໍຕົກ ຝົນເຮົາກໍຊິເລີ່ມ ໃຫຍ່ຈຸໃຈມາກເລີຍ ມັນກໍເລີ່ມໄຂ່ ອ່ະ ຊິມເບິ່ງ ຈັບຊິມເບິ່ງ ຈ້ຳແຈ່ວ ໂອ້ ກິນດີອີ່ມເລີຍ ກິນເບຍລົງຫຼັງເພິ່ນນີ້ ເຍິງ ກິນເຍິງກ່ອນ ມາເດີ FC FC ເດີ ກິນສາມໂຕກໍອີ່ມລະ ເນາະ ມັນໃຫຍ່ ສາມໂຕກໍອີ່ມລະ ຄັນຊື້ເອົາໂລໜຶ່ງຫັ້ນປະມານ 300,000 ພຸ້ນແຫຼະ ໂຕໃຫຍ່ ໄຊໃຫຍ່ໄປຊິ ມັນເປັນກຸ່ມອີກຕົວໜຶ່ງ ກຸ່ມແບບ ຈະບໍ່ແພ້ປາດອກປາດົງນ້ອງເນາະ ສົດບໍ່ເປັນຫຍັງ ສົດບໍ່ເປັນຫຍັງ ຄັນແຊ່ແຂງມາແລ້ວບໍ່ໄຫວ ອັນນີ້ກໍແຊ່ແຂງ ແຕ່ວ່າບໍ່ໄດ້ແຊ່ ບໍ່ໄດ້ໃສ່ຢາ ວ່າຊິຊະ ກັນບູດ ໃສ່ອັນແຂງລະລະ ເຮົາຊິຊິມຫົວເດີທຸກຄົນ ຍັງບໍ່ທັນໄດ້ກິນຊ້ຳ ໂອ້ ຊິປ້ອນອ້າຍບໍ່? ຊິກິນຫຍັງມັນນີ້? ມາ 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 ເດ້ ເດ້ ຕຸ່ມມັນມັນເດ້ ມັນຄືເປັນອັນຕົ້ມເອົາບໍ່ ຕຸ່ມຜັດບໍ່? ຜັດ ມາເລີຍ ມາເລີຍ ກິນມັນຕົວນີ້ ກິນເຜື່ອເດີ ກູຂຶ້ນໄປທີ່ເຮືອເຮົາເຫັນນະ ແຊບບໍ່? ແຊບ ຕົວປີ້ງຊິແຊບກວ່າ ເພາະມັນຈະມັນກວ່າ ໃສ່ກ່ອງບໍ່ເອົາ? ມັນມາກເລີຍ ໃສ່ນີ້ ອະລ່ອຍ ອັນນີ້ອົບ ແລ້ວຄືຊິບໍ່ໄດ້ປຸງຫຍັງຫຼາຍ ອົບລະລາຍເດ້ ອັນນີ້ຂະໜາດຍັງບໍ່ໄດ້ກິນໂຕເລີຍ ຮະ? ພາໄປວ່ານີ້ລະ ໂທຫາລຸງເລີຍ ໄປຫາ ໄປຫາບຸລີລຳ ອາຫານຂຶ້ນຊື່ບຸລີລຳແມ່ນຫຍັງ? ຮະ? ອາຫານຂຶ້ນຊື່ບຸລີລຳແມ່ນຫຍັງ? ໂອ້ຍ ຈັກແລ້ວ ອ້າວ ມັນຂຶ້ນຢູ່ກັບຜູ້ມັກກິນ ຢູ່ພຸ້ນ ຢູ່ເຮືອນເຈົ້າສ່ວນຫຼາຍກິນຫຍັງ? ຫື? ເມນູຫຍັງເປັນຫຼັກຫັ້ນນະ? ອາຫານກິນແລງງ່າຍ ໂອ້ຍ ອາຫານຫຼັກແມ່ນຫຍັງ? ກໍປົ່ນແຈ່ວ ຕົ້ມແກງທຳມະດາເລີຍເນາະ ບຸລີລຳຂ້ອຍຄືເຫັນແຕ່ນັກເຕະບານ ອ້າວ ນັກເຕະບານກໍແມ່ນຄົນຕ່າງປະເທດມາທ່ຽວແຖວຊາ ນັກເຕະບານແລ້ວມາເຕະກັບຄົນວຽງຈັນບຸກ ມາເດີທຸກຄົນເດີ ເລີ່ມກິນແລ້ວເດີນີ້ ຕົວໃຫຍ່ມາກ ໂອ້ນະ ອັນນັ້ນ ກິນໄດ້ ມີຈັກເມນູນີ້? ຈັກຫຼາຍເຕີບ ນົມຕົກແລ້ວ ອັນນີ້ ມັນເຮັດນົມຕົກແລ້ວຫັ້ນ ອົບກຸ້ງ ແຊບເວີ ກຸ້ງຕົວໃຫຍ່ ແກງຫຍັງນີ້? ຕົ້ມແຊບດຸກຂ່າ ຕົ້ມແຊບດຸກຂ່າ ໄຂ່ມົດແດງ ກ້ອຍໄຂ່ມົດແດງ ຫາກິນງ່າຍຢູ່ບໍ່ແມ່ໃຫຍ່ຢູ່ພຸ້ນ ຫາໄຂ່ມົດແດງ ບໍ່ຄ່ອຍໄດ້ກິນດອກ ແພງບໍ່? ກິໂລເທົ່າໃດຢູ່ພຸ້ນ? 800 ບໍ່? 800 800 ຢູ່ພີ້ກິໂລລະ 500 ແກແຕ່ງຕົວດີ ແລ້ວກໍແກງປາເນາະ ປີ້ງໄກ່ເຊໂນ ອັລບັ້ມນະ ຍັງຢູ່ໝົດທຸກຮູບເລີຍ ແຊບຄັກອີ່ຫຼີແມ່ໃຫຍ່ ແຊບ ເບິດກຸ້ງຈັກໂຕແລ້ວນີ້? ໝົດສີ່ຫ້າໂຕແລ້ວໄດ໋ ເດີ ກິນຫຼາຍໆ ບໍ່ເປັນຫຍັງ ອັນນີ້ມັນບໍ່ແພ້ຫຍັງ ເພາະວ່າມັນສົດໆ ຄັກເນາະ ຄິດຮອດລູກຄິດຮອດຫຼານເນາະ ຄິດຮອດລູກຄິດຮອດຫຼານ ກິນຫຼາຍໆ ກິນຫຼາຍໆ ໄປເບິ່ງກຸ້ງປີ້ງບາດນີ້ ໝູຈ້ອງເດີໂຕນີ້ເດີ ບໍ່ໄດ້ ບໍ່ໄດ້ ໂຕນີ້ຂອງໝູ ເອົາມາ ນີ້ນີ້ ຂະໜາດນີ້ຍັງຍາດກັນບັກຫຼາຍໆ ນີ້ຈະຖືເລາະ ເອົາມາ ແມ່ ຍາດຂອງເຮົາ ເອົາມາ ນິໄສໄມ່ດີ ຂໍໂທດຂໍອະໄພເດີທຸກຄົນ ຫຍອກກັນ ນີ້ ເອົາໂຕນີ້ກໍໄດ້ເວີຍ ໂຕນີ້ກໍໃຫຍ່ຄືກັນເດ້ ໃຫຍ່ສ່ຳໃດທຸກຄົນນີ້ ສ່ຳຝ່າມືເລີຍນີ້ ຄັກໆ ເອີ້ນສາວນ້ອຍ ເຈ້ຂາວ ອ້າຍຄຳສີຢູ່ເນາະ ແຕ່ວ່າຊຸມເພິ່ນຄາງານດອງເດ້ ຄັນຊຸມເພິ່ນມາມື້ແລງນີ້ກະທ່ານກະຈົ່ງໄວ້ໃຫ້ຢູ່ເນາະ ແລ້ວກະອ້າຍເຜິ້ງກັບບ່າວສຸກເພິ່ນກຳລັງເດີນທາງມາ ຊິຮອດປະມານ 5-6 ໂມງແລງນີ້ແຫຼະ ຄືມື້ນີ້ກະເປັນມື້ວັນທີ 8 ເດືອນ 3 ວັນແມ່ຍິງ ແລ້ວກະມີງານສະເຫຼີມສະຫຼອງຢູ່ເດີ່ນບ້ານໃຫຍ່ຂອງເມືອງອາລິຕານີ້ ຈະມີວົງດົນຕີ ອີ່ຫຍັງວະ ຊື່ຫຼ້ານ້ອຍ ຫຼ້ານ້ອຍໄຊໄຊ ຫຍັງນີ້ແຫຼະ ຫຼ້ານ້ອຍມີໄຊບໍ ຮະ? ເອົາຫຍັງ? ກຸ້ງຄ່ະ. ລຸມຫອມເລີຍ. ເອີ ນີ້ ວິດີໂອບໍ່? ເບິ່ງເດີ ເບິ່ງເດີ ເບິ່ງເດີ. ເອົາຄຳໄປຫອມ ເອົາຄຳໄປຫອມ. ຜູ້ທີໜຶ່ງ ຜູ້ທີສອງ ຜູ້ທີສາມ ຜູ້ທີສີ່ ຜູ້ທີຫົກນະຮະ ຜູ້ທີຫ້າ ເບິ່ງແມ່ ເບິ່ງແມ່ ຜູ້ທີຫ້າຢູ່ປາກຊັນ. ໄດ້ແລ້ວ ໄດ້ແລ້ວ ເອົາໄໝ? ມໍລະດົກທຸກຢ່າງຕ້ອງເປັນຂອງລູກຫຼານ. ເຢ້ ເບົາຫວານ ຄວາມດັນເຕັມເລີຍ. ມໍລະດົກທຸກຢ່າງ ຄິດວ່າເງິນຄຳໄດ໋ ມີແຕ່ໂລກຫວາ. ເບົາຫວານຄວາມດັນເຕັມເລີຍ. ເອີ ແກ່ແລ້ວ ແຂງແຮງແລ້ວບັດນີ້ນະ. ເອົ້າ ລູກສາວຫຼ້າ ລູກສາວຫຼ້າ ລູກສາວ ແຂງແຮງ. ເອີ ໂອເຄ ກິນ. ແຂງແຮງ ດີອົກດີໃຈ ຫາຍໄວ ໆ. ວິຕາມິນມາຈາກຕ່າງປະເທດ ກຸງເທບ. ເຂົາບອກວ່າວິຕາມິນລວມ ວິຕາມິນລວມ. ກິນຕາ ປາໂຕ້ ກ່ອງກຸ້ງ ເດີ ອາບໍ່ ຫຼືຫຍັງ ຈັກລືມໄປແລ້ວ ຮະ ອາບໍ່ ແລ້ວກໍຕັ້ງຂຶ້ນໃໝ່ເລີຍ ເປັນໂລເຄຊັນບ້ານສວນເມືອງຫານຊິກໍໄດ້. ແມ່ນ ສະເພາະຂອງເຮົາເດ້. ເອີ ແຊບ ແມ່ ແມ່ເຮັດບໍ່ເປັນ ແມ່ເຮັດບໍ່ເປັນ. ແຊບໄໝ? ສວນເມືອງຫານ. ແຊບຈ້າ. ມີຄວາມສຸກຫຼາຍມື້ນີ້ ໂອ້ ໄດ້ກິນກຸ້ງແບບຈຸໃຈຂະໜາດ. ເອົາໃຫ້ພໍ່ແອກິນກ່ອນ ກິນເຄິ່ງໜຶ່ງ ກິນເຄິ່ງໜຶ່ງເດີ. ຄັນຫຼັງກ້ອງເດ້ຊະ ໂອ້ຍ ບໍ່ກິນກໍຢ່າ. ບໍ່ ທຸກເທື່ອແມ່ຈະປັນໃຫ້ພໍ່ ແຕ່ວ່າພໍ່ຕ້ອງກິນໝົດ. ໃສ່ໂຕເຮົາແກະໃຫ້ ໂອ້ຍ ກິນຜູ້ດຽວເບິດແຫຼະ ຮຽບຮ້ອຍ. ເອີ ເຮົາບອກວ່າເອົາປ້ອນອີ່ແມ່ເດີ ເຮົາບອກ ກິນໝົດແລ້ວ ນອນໄດ້. 10 ປີພໍ້ກັນ. ເອີ ພໍແລ້ວ ອີ່ມແລ້ວ ອີ່ມແລ້ວເນາະ. ຮະ ໃຫ້ທ້ອງບົກກ່ອນ ຈະກິນອີກ. ກິນແລ້ວແມ່ ແກ້ວຕາກຸ້ງ. ເກງໃຈ. ແຊບບໍ່? ຄົນກິນແຊບ. ຮະ ກະຊິເກງໃຈບໍ່ລູກ? ເບິດຈັກໂຕເລີຍເກງໃຈນະ. ເບິດຈັກໂຕ? ກິນແຊບ ສີ່ໂຕ. ແຊບເວີ. ເອື້ອຍອ້າຍນ້ອງກັນເອງນະນີ້ເນາະ. ແຊບເວີ ແຊບເວີ ເອື້ອຍນ້ອງ ອ້າຍນ້ອງຊີ້ນະ. ຜູ້ນີ້ເປັນນ້ອງ ອັນນີ້ເປັນເອື້ອຍ. ຫຼານ. ອັນນີ້ເປັນນ້ອງ ອັນນີ້ເປັນເອື້ອຍ. ເອີ ແມ່ນບໍ່? ອະໄລເນຍ. ເອີ ຫຼານເນາະ. ອັນນີ້ເປັນອ້າຍ. ເອີ ຫຼານເດ້ເນາະ. ຜູ້ໃດໃຫຍ່ກວ່າ ຜູ້ນັ້ນເປັນອ້າຍ. ຫຼົງ ລາວກັບເຮົານີ້ຈະວ່າເອື້ອຍນ້ອງເນາະ. ເອີ ເພິ່ນໃຫຍ່ກວ່ານີ້ ເພິ່ນເປັນອ້າຍ ເປັນອ້າຍລາວ ເຂົາໃຫຍ່ກວ່າລາວ. ເຈົ້າຕ້ອງເປັນນ້າບ່າວ. ພວກເຈົ້າຈັ່ງເປັນເອື້ອຍກັບນ້ອງ ພວກເຈົ້ານີ້ ນ້າບ່າວ. ອັນນີ້ຈະເປັນນ້າບ່າວ. ເຈົ້ານີ້ເປັນຫຼານ. ນ້າບ່າວ ເອີ້ນຂ້ອຍນ້າບ່າວ. ເອີ ເຈົ້າຕ້ອງເອີ້ນລາວນ້າບ່າວ. ແລງດຽວທະຍອຍສົ່ງບິນໃຫ້ເດີເຈົ້າ. ນ້ອງພໍ່ເດ້ ເອີ້ນອາ ເອີ້ນອາ. ພາສາໄທລະອາບໍ່? ແຕ່ແຖວບ້ານໜູເອີ້ນອາ ອາເສີຍໆ. ພາສາຂ້ອຍເອີ້ນອາ ອາຢາ ອາຢາ ໃຫຍ່ຈັງເລີຍ. ທ້າວ ມີຄວາມສຸກບໍ່ມື້ນີ້ ລູກຫຼານມາຫາ? ມີຄວາມສຸກ ໄດ້ກິນປີ້ງໄກ່ເຊໂນ. ເອົ້າ ກໍໄດ້ວ່າໄດ້ກິນກຸ້ງ. ໄດ້ທັງໄດ້ກິນກຸ້ງ ກິນກຸ້ງໄກ່ມື້ນີ້ນະ. ກຸ້ງກໍໄດ້ກິນ ໄກ່ກໍໄດ້ກິນມື້ນີ້ນະ. ສຸກກາຍສຸກໃຈ. ທາງພີ້ຄົນຫາຍເຫຼືອແຕ່ຊາກກຸ້ງທຸກຄົນ. ປານໄປກິນບຸບເຟ ສາມາດແຕ່ກິນບຸບເຟເນາະ. ຄັກໆ ນີ້ເຈົ້າຂອງບໍ່ກຸ້ງ. ຄົນນັ້ນໄມ່ໃຊ່ອະ ໃຊ່ບໍ່ ແມ່ນບໍ່? ອັນໃດແມ່? ເອົາຫຍັງ? ຊິເອົາຫຍັງ? ຕົ້ນນັ້ນວ່າຕົ້ນມັນໄມ່ໃຊ່ຕົ້ນກະເພົາ. ຂອບໃຈຫຼາຍໆເດີ ຖືກຸ້ງມາຝາກລູກຝາກຫຼານ. ຈ້າ. ດີອົກດີໃຈຫຼາຍ ເກີດມາຫາກໍເຄີຍໄດ້ກິນຈຸໃຈແບບຊີ້ໃດ໋. ແຊບບໍ່? ແລ້ວກະຄັ້ງແລກນະແມ່ນໄປກິນຢູ່ເຮືອນເຈົ້າເດ້. ກິນຈົນແບບ ຈົນຢາກຈົກຄໍພຸ້ນແຫຼະ ຄວາມແບບ ຄວາມແໜ້ນ ຄວາມແຊບ ຄວາມຈຸໃຈຫັ້ນນະ. ແລ້ວກະເຈົ້າຫໍ່ມາໃຫ້ກິນນະ ກິນໄດ້ອີກສອງມື້ພຸ້ນ ຢາກກິນໃຫ້ເບິດໃດ໋ ເສຍດາຍເດ້. ແຕ່ມາທ່ຽວນີ້ມັນໂຕໃຫຍ່ກວ່າເນາະ. ແມ່ນ ຮອບນີ້ໃຫຍ່ ຮອບນັ້ນກໍໃຫຍ່ຄືກັນ ແຕ່ວ່າຍັງບໍ່ທັນໄດ້ກິນບໍ່ຂອງເຈົ້າ ຕອນນັ້ນເຈົ້າຊື້ຂອງບໍ່ຄົນອື່ນເນາະ. ນີ້ ອັນນີ້ບໍ່ຂອງເຈົ້າເລີຍແມ່ນບໍ່? ອັນນີ້ກໍຊື້ມາຄືກັນ ມັນບໍ່ຄວບ ມັນກະເໝືອນກັບວ່າ ຖາມວ່າຄືກັນບໍ່? ແຕ່ຂອງປ້າຈະໄປທ່ຽວແລ້ວມັນແຄ່ເຈັດໂຕ. ມັນກໍຄືກັນ ຄືກຸ້ງປອດສານ ກຸ້ງບໍ່ໄດ້ມີຫຍັງ ບໍ່ໄດ້ໃສ່ສານຫຍັງ. ໂດຍ ແຕ່ບໍ່ມີຖ່າຍທ້ອງ ບໍ່ມີຫຍັງ ກຸ້ງນ້ຳຈືດ. ຈັງຫວັດບຶງການ. ໃຈຫຼາຍໆ ໄດ້ໄປເບິ່ງແມ່ເຖົ້າກ່ອນ. ດີອົກດີໃຈບໍ່ນໍ? ດີອົກດີໃຈບໍ່ນໍ? ໄດ້ກິນຈັກໂຕກຸ້ງ? ໂອ້ຍ ດຽວບໍ່ເບິດຊ້ຳ ກິນເທື່ອດຽວບໍ່ເບິດຊ້ຳ. ເກີຍ ເຈົ້າ ອີ່ມອົກອີ່ມໃຈ. ຄືບໍ່ກິນຫຼາຍໆແດ່? ເອົາໄວ້ໃຫ້ຫຼານເຂີຍ ເອົາໄວ້ໃຫ້ຫຼານເຂີຍ. ແມ່ນແລ້ວ. ໂອ້ ຢ້ານຫຼານເຂີຍບໍ່ໄດ້ກິນ. ກຸ້ງໃຫຍ່. ໂອ້ ກິນເອງນຳແດ່. ກິນເອງນຳແດ່. ແຟນເພິ່ນຊິມາໝົດແລ້ວ. ແຟນເຮົາຊິມາ ຫຼານເຂີຍບໍ? ຫຼານເຂີຍ ຊິວ່າຫຼານຂາຍຊັ້ນ. ເຂົາບໍ່ຂາຍດອກ ຂາຍເຈົ້າ. ໂດຍເນາະ ແມ່ເພິ່ນນວດ ລູກສາວກົກເພິ່ນ ສາວກົກເນາະ ແມ່ນບໍ່? ລູກສາວກົກ. ຄືກັນຢູ່ບໍ່ທຸກຄົນ? ອີ່ມອົກອີ່ມໃຈອີ່ຫຼີ. ບອກແລ້ວວ່າຢ່າ ບອກແລ້ວວ່າຢ່າເປັນເສດຖີ. ອັນນີ້ຄົນລວຍມີແຕ່ຄົນຕຸ້ຍເດ້ ດຽວນີ້ຕຸ້ຍແລ້ວຍັງຈະລວຍ. ຕຸ້ຍຖ້າເດ້. ໄດ້ອີ່ສັງມານີ້? ປາ ຖົ່ວດິນຄືມາໃຫຍ່ແທ້ແມ່? ມັງສະວິລັດ ເມັດໃຫຍ່. ຖົ່ວດິນບໍ່ ຢູ່ຜູ້ເອີ້ນ ກະ ມາແຕ່ນະຄອນປະຖົມແລ້ວວະນີ້ ແມ່ນໄໝ? ຖົ່ວດິນນະຄອນປະຖົມເຫລອແມ່? ຂອງນະຄອນປະຖົມ. ໂອ້ ຍົກໄດ້ ຍົກໄດ້ ມັນຊິຈາງໄດ້. ແກະໃຫ້ແດ່ ແກະໃຫ້ແດ່. ອາດຈະເພື່ອນ້ຳจิ้ມເຜັດ ແມ່ນລະ. ໂດຍ ນ້ຳຕາໄຫຼ ນ້ຳຕາເຮຍ ນ້ຳຕາຕົກ. ແຊບຄັກ. ອະໄພ ອະໄພ. ໂອ້ຍເນາະ ອະໄພ ອະໄພຊື່ຫຍັງກໍ ອະໄພ ຂ້ອຍກໍລືມ. ແມ່ມ ເອີ ແມ່ມ ແມ່ມ ອະໄພ ອະແມ່ມເນາະ. ຝຣັ່ງ ຝຣັ່ງ. ແຊບ ແຊບ ຊິເອົາເມືອນຳຢູ່. ດຽວຊິມາກິນອີກເດີ. ຖືກໃຈເບຍລາວ ຊິມາກິນນຳດຸໆ ດອກເບຍແຊບປານນີ້. ມາທ່ຽວອີກເດີ. ເຫຼືອແຕ່ເຂີຍ ເຂີຍລາວ ເຂີຍລາວ ເຂີຍລາວກັບເບຍຕົວນີ້. ບໍ່ ກະດຽວວ່າເຂີຍຝຣັ່ງ ເວົ້າເມື່ອກີ້ນີ້ຢາກອອກຝຣັ່ງແລ້ວກະເດ. ວ່າໃນເບຍລາວມັນຈະມີພາສາລາວເດ້. ນີ້ໆ ເຂົາເອີ້ນຫຍັງນີ້? ອ່ານເປັນບໍ່? ເບີຍ ເບີຍບໍ່? ເບຍ ເບຍເຫລອ? ເບຍ ແມ່ນ ສະຫຼະຂອງລາວບໍ່ຄືກັນເດ້. ແຕ່ຍີ່ປຸ່ນເຂົາບອກບີໂລ ບີໂລ. ພາສາລາວບີໂລລະຕາຍເດ້. ເຮົາບອກວ່າແກະໃຫ້ເຮົາຄືກິນເອງ. ຊີມເບິ່ງໄດ້ວ່າຊິແຊບບໍ່? ແກະໃຫ້ເຮົາແດ່ເວົ້າ. ຊີມເບິ່ງວ່າຊິແຊບບໍ່ຫັ້ນນະ. ບໍ່ ຊີມເບິ່ງ ຢ້ານມັນເປັນພິດນະ. ເອີ ຢ້ານມີຢາເບື່ອບໍ່? ເຈມີເຈັບສຸດແລ້ວ ສະສັງໃນສຸດເດສຸດ. ຢ້ານມີຢາເບື່ອ ບ່າວກໍເລີຍລອງກິນເບິ່ງ. ເອີ ເດ ເປັນຫ່ວງຫຼານ. ຫຼາຍເດີບ່າວເອີຍ. ຄ່ະ ເອົານີ້ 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 ສູດແມງສາບ. ເອົາ ເອົາອີ່ຫຼີ ວ່າເປັນຕາເໝັນອີ່ຫຼີ. ສູດແມງສາບອັນນີ້ຫະ. ຢ່າມາຫອມເດີ ກິນເຜັດ. ສັ່ງມາເດີ ສັ່ງມາເດີ. ຢ່າມາຫອມເດີ ກິນເຜັດນີ້. ຕ້ອງເອົາບູລົດຖູປາກກ່ອນບໍ່? ເອົານະ ໜ້ອຍໜຶ່ງກໍເອົານະ. ເຂົາບອກວ່າຕ້ອງເອົາບູລົດຖູປາກກ່ອນ ແລ້ວຈຶ່ງມາຫອມຫຼານ. ບໍ່ ອົມນ້ຳຢາລ້າງຫ້ອງນ້ຳ. ບໍ່ເອົານະ ມັນກືນເລີຍ. ຢ້ານຂ້າເຊື້ອເດ້ ຢ້ານຂ້າເຊື້ອບໍ່ເບິດວະ. ແຮງເປັນຕາຄັນມາຮອບນີ້ເນາະ. ຕຸ້ຍເຕັມດີ. ຕອນນັ້ນຈະມາຫາ 2 ເດືອນບໍ່? ໂອ້ຍ ຍັງອ່ອນໆ ແດງໆ ຍັງຢ້ານອູ້ມກັບ. ຕອນນັ້ນເພິ່ນໄດ້ປະມານ 2 ເດືອນເນາະ ອາມິ ດຽວນີ້ 4 ເດືອນແລ້ວ ແປັບດຽວໜຶ່ງນະ. ໄປສັ່ງເລີຍ ຈະເອີ້ນເຈເອ ເຈເອ. ເອີຍ ສັ່ງເລີຍ ສັ່ງເລີຍ ສັ່ງມາໜ້ອຍໜຶ່ງ. ອ້າວ ບ່າວໄຊ ມັນຢ້ານ ເຊື່ອວ່າມັນຢ້ານບ່າວໄຊເນາະ. ຢ້ານ ເມື່ອວານນີ້ມັນກໍຢ້ານແພງ. ອີ່ມອົກອີ່ມໃຈຫຼາຍໆ. ບໍ່ໄດ້ຍິນເຂົາຈັກຄຳ ກິນກຸ້ງແລ້ວອີ່ມ. ກິນທັງກຸ້ງ ກິນທັງໄກ່ ເຫຼືອແຕ່ນ້ຳເຕົ້າພໍ່ເຖົ້າ. ເອີ ໂຕນີ້ຂອງໝູ່ນີ້ ນີ້ຂອງໝູ່ ນີ້ກໍຂອງໝູ່ ນີ້ຂອງໝູ່ ຂອງໝູ່ ແມ່ຂອງໝູ່ ໝູ່ຍັງບໍ່ໄດ້ກິນເດ້ນີ້ຫະ ໝູ່ມີແຕ່ຖ່າຍຄລິບເດ້ ໝູ່ຍັງບໍ່ໄດ້ກິນຊ້ຳ. ຫາ ຕິດລິຂະສິດ ເຮີ້ຍ ເຮີ້ຍ ເອີ. ມີໄກ່ ປາ ມັນກຸ້ງທຸກຄົນ ມັນກຸ້ງຍັງບໍ່ສຸກປານໃດນີ້ນະ ກໍເລີຍເອົາມາປີ້ງ. ຕ້ອງເຮັດໃຫ້ມັນສຸກໆ ແຫ້ງໆ ຈັກໜ້ອຍໜຶ່ງ ຍັງບໍ່ກະຫຼາຍໜຶ່ງ ກິນຈົນຈົກຄໍໂລດລະ. ໄປທຸກຄົນ ຄລິບນີ້ເຮົາກະຊິຂໍຈົບໄວ້ພຽງເທົ່ານີ້ເດີ. ຝາກທຸກຄົນກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ເຮົາແດ່ເດີ. ບາຍບາຍ ມາເດີ ມາກິນກຸ້ງນຳກັນ ປະມານ 5-6 ໂມງແລງພຸ້ນແຫຼະ ອ້າຍເຜິ້ງຮອດນະ. ດຽວມື້ແລງຖ່າຍໃໝ່ ຢ່າເພິ່ງເບື່ອເດີທຸກຄົນ ເຖິງວ່າມື້ນີ້ອາລິຕາຊິຖ່າຍຄລິບປະມານສີ່ຫ້າຄລິບ ກະເບິ່ງໂຄສະນາໃຫ້ອາລິຕາແດ່ເດີ. ຮະ? ແມ່ນ ພວກເສື້ອແມ່ນເບິດເດີ.